ວາມກະຫາຍແຮ່ຫາຍາກຂອງສະຫະລັດ, ລັດຖະບານທຣຳໄມ່ໄດ້ຢຸດແຄ່ປະເທດໄທ, ແຕ່ຍອມເຈລະຈາກັບກອງກຳລັງຕິດອາວຸດຝ່າຍກະບົດໃນລັດຄະຊິນໃນປະເທດມຽນມາ, ຊຶ່ງເປັນລັດທີ່ອຸດົມໄປດ້ວຍແຮ່ຫາຍາກ, ຢົກ, ປ່າໄມ້ ແລະ ຍັງເປັນຫຼັງບ້ານຂອງຈີນອີກດ້ວຍ. ລັດຄະຊິນກາຍເປັນເນື້ອຊິ້ນໂຕທີ່ທັງສະຫະລັດ ແລະ ຈີນໝາຍປອງ. ສື່ຕ່າງປະເທດລາຍງານວ່າ ລັດຖະບານທຣຳກຳລັງຫາທາງເຈລະຈາໂດຍຕົງກັບກອງທັບເອກະລາດລັດຄະຊິນ ຫຼື KIA ເພື່ອຫາທາງລົງນາມຂໍ້ຕົກລົງສັນຕິພາບກັບຄະນະທະຫານພະມ້າ ຫຼື ດີລກັບກອງທັບເອກະລາດລັດຄະຊິນໂດຍຕົງ. ເພາະ KIA ໄດ້ກັບມາຄວບຄຸມພື້ນທີ່ຖ້ຳເໝືອງຊິບເວ ປັນວາ ອີກຄັ້ງໃນເດືອນຕຸລາຄົມປີ ພ.ສ. 2567 ໂດຍເກືອບເຄິ່ງໜຶ່ງຂອງທາດຫາຍາກໜັກຂອງໂລກ ເຊັ່ນ ດິສໂພຊຽມ ແລະ ເທີບຽມ ຜະລິດຢູ່ໃນພູມິພາກນີ້. ແຮ່ທາດຫາຍາກເຫຼົ່ານີ້ເຄີຍໄຫຼເຂົ້າສູ່ຈີນ ແລະ ທຶນຈີນກໍເຂົ້າມາຫາແຮ່ຫາຍາກໃນມຽນມາຈົນລົ້ນໄປໝົດດ້ວຍເຊັ່ນກັນ. ເມື່ອເດືອນພຶສຈິກາຍົນປີທີ່ແລ້ວ KIA ໄມ່ຍອມສົ່ງແຮ່ທາດຫາຍາກໄປຍັງຈີນ ເພື່ອຕອບໂຕ້ຈີນ. ນີ້ສະແດງເຖິງຄວາມເປັນຕົວຕົນຂອງ KIA ໄມ່ຍອມກົ້ມຫົວໃຫ້ຈີນງ່າຍໆ ເຂົ້າທາງສະຫະລັດທີ່ຈະເຂົ້າມາຍື່ນຂໍ້ສະເໜີທີ່ດີກວ່າ ຫຼື ເປັນການຄານງັດກັບຈີນ ແລະ ລັດຖະບານມຽນມາ. ທ່າທີລັດຖະບານທຣຳເປັນທັງການຫາແຫຼ່ງສຳລອງປ້ອນແຮ່ຫາຍາກຂອງປະເທດຕົວເອງ ເພື່ອໄມ່ໃຫ້ຈີນໃຊ້ໄພ້ໃບນີ້ມາຕໍ່ລອງ, ເພາະປັດຈຸບັນຈີນເປັນແຫຼ່ງແຮ່ທາດຫາຍາກ ແລະ ສົ່ງອອກແຮ່ທາດຫາຍາກອັນດັບໜຶ່ງຂອງໂລກ. ແລະ ອີກຍຸດທະສາດໜຶ່ງກໍເພື່ອລົດທອນພະລັງການຜູກຂາດຂອງຈີນລົງ, ເພາະແມ້ຈີນຈະມີແຫຼ່ງແຮ່ຂອງຕົນ, ແຕ່ຈີນນຳເຂົ້າແຮ່ຫາຍາກຈາກມຽນມາເປັນສ່ວນໃຫຍ່ເຊັ່ນກັນ. ຈີນມີນະໂຍບາຍຕໍ່ມຽນມາມາກກວ່າສະຫະລັດ ເພາະໃຫ້ການສະໜັບສະໜູນຕໍ່ລັດຖະບານທະຫານມຽນມາ. ຂະນະດຽວກັນກໍເຈລະຈາກັບກຸ່ມຊາດພັນທີ່ຕໍ່ຕ້ານລັດຖະບານທະຫານມຽນມາ ແລ້ວກໍຍັງເປັນຄົນກາງເຈລະຈາລະຫວ່າງສອງຝ່າຍອີກດ້ວຍ. ພູດງ່າຍໆ ຈີນຈັບປາສອງມື ເປັນການຍື່ນຜົນປະໂຫຍດໃຫ້ກັບທຸກກຸ່ມ. ແຕ່ລັດຖະບານສະຫະລັດໄມ່ວ່າຈະຊຸດໄຫນໆ ມີທ່າທີຕໍ່ມຽນມາໃນເຊີງອຸດົມການປະຊາທິປະໄຕເປັນທີ່ຕັ້ງ. ຫາກມຽນມາໄມ່ມີລະບົບນີ້ ຫຼື ທຳລັດຖະປະຫານ ຫຼື ຍັງມີສົງຄາມກາງເມືອງ, ສະຫະລັດກໍຈະໄມ່ຍອມຂ້ອງກ່ຽວດ້ວຍ. ຕົວຢ່າງເຊັ່ນ ຢົກເປັນແຮ່ທີ່ສະຫະລັດໄມ່ຕ້ອງການ, ຍົກເວັ້ນຈີນຄືແຮ່ມີຄ່າ. ຈົນກະທັ່ງສະຫະລັດຫູຜຶງເມື່ອຮູ້ວ່າຍຸກແຫ່ງສົງຄາມແຮ່ທາດຫາຍາກປະທຸຂຶ້ນ, ສະຫະລັດຈຶ່ງເຫັນວ່າມຽນມາສຳຄັນ ແລະ ຍັງໄປທີ່ລັດຄະຊິນ. ດັ່ງນັ້ນ ອຸດົມການປະຊາທິປະໄຕແບບສະບັບສະຫະລັດຈຶ່ງໄຮ້ຄວາມໝາຍໃນຍຸກທຣຳ. ລັດຄະຊິນກາຍເປັນແຫຼ່ງເງິນຂອງຈີນ. ຫາກສະຫະລັດຕ້ອງການຕັດກຳລັງຊາດມະຫາອຳນາດທີ່ຜູກຂາດ, ຕ້ອງເຂົ້າໄປຄວບຄຸມລັດຄະຊິນໃຫ້ໄດ້. ອີກເຫດຜົນສຳຄັນທີ່ລັດຄະຊິນສຳຄັນຕໍ່ຈີນຄື ມີທາງອອກໄປມົນທົນຢູນານຟາກຕາເວັນຕົກ ຕິດຕໍ່ກັບອ່າວເບັງກໍ. ໂດຍຫາກສະຖານະການໃນມຽນມາສະຫງົບລົງ, ນີ້ຈະເປັນຊ່ອງທາງໄປສູ່ທ່າເຮືອຂອງມຽນມາໃນອ່າວເບັງກໍ, ເປັນທາງອອກທະເລທີ່ຈີນໝາຍປອງ, ແຕ່ຍັງໄມ່ສຳເລັດ ເພາະສົງຄາມກາງເມືອງໃນມຽນມາເປັນອຸປະສັກ. ອີກໜຶ່ງທີ່ສະຫະລັດຕ້ອງຕະໜັກກໍຄືລັດຄະຊິນ ຫຼື KIA ແມ້ຈະລົບກັບລັດຖະບານທະຫານມຽນມາ ແລະ ແມ້ຈະແອບໄປຄຸຍກັບລັດຖະບານທຣຳ, ແຕ່ KIA ກໍຍອມຮັບການເປັນຄົນກາງຂອງຈີນໃນການເຈລະຈາກັບກຸ່ມຕິດອາວຸດຝ່າຍຕ່າງໆ. ກະນັ້ນກໍຕາມ, ຄວາມສຳພັນນີ້ຍັງລູກຜີລູກຄົນພໍສົມຄວນກັບທ່າທີຂອງລັດຖະບານທຣຳ, ກ່າວຄື ແມ້ວ່າ KIA ຈະຍອມໃຫ້ຈີນເປັນຄົນກາງເຈລະຈາໃນສົງຄາມກາງເມືອງ, ແຕ່ເພາະຈີນຕ້ອງການໃຊ້ໃຫ້ຊັບພລາຍເອີແຮ່ທາດຫາຍາກຈາກມຽນມາມີສະຖຽນລະພາບ ຫຼື ເອົາແນ່ເອົານອນໄມ່ໄດ້. ໃນທາງໜຶ່ງ ຈີນກໍສະໜັບສະໜູນລັດຖະບານທະຫານມຽນມາ ແລະ ບອກໃຫ້ມຽນມາທຳເໝືອງແຮ່ຫາຍາກຢ່າງມີປະສິດທິພາບ. ຂະນະດຽວກັນ, ແມ້ຈີນຈະພະຍາຍາມເປັນໂສ້ທອງຄ້ອງໃຈລະຫວ່າງລັດຖະບານທະຫານມຽນມາກັບກຸ່ມຕິດອາວຸດຕ່າງໆ, ແຕ່ເມື່ອໃດກໍຕາມທີ່ຈີນເຫັນວ່າຄວນຈະໂນ້ມອຽງໄປທາງລັດຖະບານທະຫານມາກກວ່າ ຫຼື ເຫັນວ່າພວກກຸ່ມຕິດອາວຸດດື້ດ້ານເກີນໄປ, ຈີນກໍຈະກົດດັນກຸ່ມຕິດອາວຸດທີ່ຕໍ່ຕ້ານລັດຖະບານດ້ວຍການປິດກັ້ນການຄ້າຊາຍແດນ, ເພື່ອໃຫ້ກຸ່ມເຫຼົ່ານີ້ຍອມຄ້ອຍຕາມຄວາມພະຍາຍາມໃນການເຈລະຈາສັນຕິພາບຂອງຈີນ. ການປິດດ່ານຊາຍແດນໝາຍເຖິງລາຍໄດ້ທີ່ລົດລົງ ແລະ ທຳໃຫ້ກອງກຳລັງຕ່າງໆຊື້ອາວຸດຍຸດທະປັດໄຈໄດ້ຍາກຂຶ້ນ. ດັ່ງນັ້ນ ກຸ່ມຕິດອາວຸດຈຶ່ງຍອມໄມ່ໄດ້. ເຊັ່ນດຽວກັບ KIA ກໍເຊັ່ນກັນ, ແຕ່ KIA ໄມ່ກ້າທ້າທາຍຕົງໆ, ແຕ່ຫຼິ້ນແງ່ດ້ວຍການໄມ່ສົ່ງແຮ່ຫາຍາກໃຫ້ຈີນ ແລະ ແອບໄປຄົບກັບສະຫະລັດ. ຈາກນັ້ນມີຂ່າວວ່າ KIA ກັບລັດຖະບານສະຫະລັດຫາລືກັນ ເລື່ອງແຮ່ຫາຍາກ ແລະ ໃນຊ່ວງດຽວກັນນັ້ນ ມີລາຍງານຂ່າວວ່າ ຈີນກໍຍັງເລັ່ງລັດໃຫ້ມີການຢຸດຍິງໃນເມືອງແຫ່ງໜຶ່ງທີ່ຢູ່ໃຕ້ອິດທິພົນຂອງລັດຄະຊິນ ລະຫວ່າງກອງທັບມຽນມາ ແລະ ກອງທັບຄະຊິນ ເພື່ອທີ່ຈະຄວບຄຸມເສລີພາບຂອງເສັ້ນທາງສົ່ງແຮ່ຫາຍາກ. ຈີນໃຊ້ກົນລະຍຸດເຫຼັ້ນໄພ້ຫຼາຍໜ້າ, ໃຊ້ທັງໄມ້ນຸ່ມ ແລະ ໄມ້ແຂງ ເພື່ອຮັກສາຜົນປະໂຫຍດຂອງຕົນ. ຈີນຂູ່ຈະປິດກັ້ນການສົ່ງອອກຂອງລັດຄະຊິນ, ລວມເຖິງການສົ່ງອອກແຮ່ທາດຫາຍາກ. ຈຶ່ງໄມ່ແປກທີ່ລັດຄະຊິນແອບໄປຄົບຫາສະຫະລັດ, ສະທ້ອນໃຫ້ເຫັນວ່າ ຄະຊິນຍັງໄມ່ຍອມຈຳນົນກັບຄຳຂູ່ຂອງຈີນ. ກູຣູທາງການເມືອງການທະຫານມອງວ່າ ຈີນມີແຮ່ຫາຍາກມາກທີ່ສຸດໃນໂລກຢູ່ແລ້ວ. ລັດຄະຊິນຕ່າງຫາກທີ່ຕ້ອງເພິ່ງພາຈີນໃນການສົ່ງອອກແຮ່ທາດຫາຍາກໄປທຳການແປຮູບ ເພາະຂາດເທັກໂນໂລຢີ ແລະ ໄມ່ມີ ກີ່ປະເທດທີ່ທຳແບບນັ້ນໄດ້. ຍັງຕ້ອງມີແຫຼ່ງລາຍໄດ້ທີ່ມີສະຖຽນລະພາບ ເພື່ອນຳມາຊື້ອາວຸດມາຕໍ່ກອນກັບລັດຖະບານທະຫານມຽນມາ. ຫາກຂາດຈີນແລ້ວຈະໄປຫາເງິນຈາກທີ່ໄໜໄດ້? ເພາະຍິ່ງໄມ່ຍອມເຊື່ອຟັງຈີນ, ເງິນກໍຈະຍິ່ງຂາດມື. ເມື່ອຄິດຈະແປພັກຫັນໄປເພິ່ງພາສະຫະລັດ, ຈະຊ່ວຍລັດຄະຊິນຕໍ່ກອນຈີນ ແລະ ລັດຖະບານທະຫານມຽນມາໄດ້ຫຼືໄມ່? ນີ້ຄືຄຳຖາມໃຫຍ່ຕ່າງຫາກ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.